ଖେତ୍ ଥିଲେ ଖଲାରେ ବାବୁ, ଭାଇ ଥିଲେ ଭଲା। ଭଲା। ବିଭୀଷଣ ନୁହେଁ ବିସରବାର ପିଲା। କାର ପିଲା? ଖେତ୍ ଥିଲେ ତ ଖଲା, ଭାଇ ଥିଲେ ତ ଭଲା। ଭଲା। ବିଭୀଷଣ ନୁହେଁ ବିସରବାର ପିଲା। ଇଟା ହେନ୍ତା ହେଲେ ଭଡ଼ା ଦି ଆନିଥିଲେ ବିଭୀଷଣକେ। ଭାଇ ଭାଇ ହେଲେ ଭଗାରୀ, ହଁ। ଏ କଥା କହ ମତେ ବିସ୍ତାରି। ଏ କଥା ହେଲା କିପରି? ବୁଝାଇ କହ ରାଧା ଚତୁରୀ। ବୁଝାଇ କହ ରାଧା ଚତୁରୀ, ଏ କଥା କହିବ ମତେ ବିସ୍ତାରି। ବିଭୀଷଣ ଅଟେ କାହାର ପିଲା, ଏ କଥା କହି। ହଏ ଗୋ, ସମସ୍ତେ ଜାଣିଛନ୍। ଦୟାକରି ଦର୍ଶକ ବନ୍ଧୁ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସନ୍। ହଁ, ହଁ। ବଏଲେ ଆଜ୍ଞାମାନେ ତ ପ୍ରଶ୍ନ କରିଦେବାଟା କିଛି ନାଇଁ ଲାଗେ। ହଏ ଗୋ। କିନ୍ତୁ କେନ୍ତା କରି ଉତ୍ତର ଦେମି ଯେ ସେ କଥା ମୁଇଁ ସିନା ଜାଣିଛେ। ହଁ, ହଁ। ଜାଣିଥିଲେ ତ କହମି, ନାଇଁ ଜାଣିଥିଲେ ତ ନାଇଁ। ନାଇଁ ପୁତା। ଆଜ୍ଞାଙ୍କର ଇଟା ଲେଖା, ଖେତ୍ ଥିଲେ ଖଲାରେ ବାବୁ, ଭାଇ ଥିଲେ ଭଲା, ହଏ ଗୋ। ବିଭୀଷଣ ନୁହେଁ ବିସରବାର ପିଲା। ମହାଜ୍ଞାନୀ ବିସରବା ଋଷିଙ୍କର ତିନିଟା ପୁଅ, ରାବଣ, କୁମ୍ଭକର୍ଣ୍ଣ ଏବଂ ବିଭୀଷଣ। ମାତ୍ର ଆଜ୍ଞା ଲେଖିଛନ୍ ଯେ ବିଭୀଷଣ ନୁହେଁ ବିସରବାର ପିଲା। ବଇଲେ। ଭାଇ ଭାଇ ହେଲେ ଭଗାରୀ, ଏ କଥା ହେଲା କିପରି? ବୁଝାଇ କହିବ ରାଧା ଚତୁରୀ। ବୁଝାଇ କହିବ ରାଧା ଚତୁରୀ। ହଁ। ପ୍ରକୃତେ ଆଜ୍ଞା ଯେନ୍ କଥା ଲେଖିଛନ୍ ସତ୍ୟ କଥା। ହଁ, ହଁ। କେନ୍ତା ବତ୍ରେ ଗୋ? ବିଭୀଷଣ ରାବଣଙ୍କର ଭାଇ ନୁହେଁସେ କି ବିଭୀଷଣ ବିସରବା ଋଷିଙ୍କର ପୁଅ ନୁହେଁସେ। ଇଟା କାହାର ସେ ପିଲା? କେନ୍ତା ଭତ୍ରେ ହେଇଥିଲା ଜାଣିଛ ଗୋ ପିଲା? କେନ୍ତା ବତ୍ରେ ସେ ବିଭୀଷଣ ଜନ୍ମ ହେଲା? ହି ଶୁଣ ହୋ ନଣନ୍ଦେ ପୁରାଣ ବିଧାନ, ଯାହା ପୁରାଣେ ପ୍ରମାଣ। ଯୋଗୀ ବେଶ ଧାରଣ କରି ଦେଖ ହୋ ସେଇ ଯେ ରାବଣ। ଯୋଗୀ ବେଶ ଧାରଣ କରି ଦେଖ ହୋ ସେହି ଯେ ରାବଣ। ଆଗୋ ତ୍ରେତୟା ଯୁଗରେ ଦଶରଥ ବୀର ଅଯୋଧ୍ୟାପୁରରେ ଜାଣ। ଧର୍ମବନ୍ତ ରାଜା ଶୁଣ ସୁଜ୍ଞଜନ, ଯାହା ପୁରାଣେ ପ୍ରମାଣ। ଧର୍ମବନ୍ତ ରାଜା ଶୁଣ ସୁଜ୍ଞଜନ, ଯାହା ପୁରାଣେ ପ୍ରମାଣ। ତ ଦିନେ ମହାଜ୍ଞାନୀ, ହଁ। ରାବଣ। ହଏ ଗୋ। ରାବଣର ଏତେ ବୁଦ୍ଧି ଇ ବିଶ୍ୱ ବ୍ରହ୍ମାଣ୍ଡରେ କାହାର ନାଇଁ। ନାଇଁ ଥାଇ ଗୋ। ରାବଣ ଜାତି ଭିତରେ ବ୍ରାହ୍ମଣ ପୁତ୍ର। ହଁ, ହଁ। ତ ରାବଣ ଯେତେବେଳେ ତାଙ୍କର ଭବିଷ୍ୟତ ଦେଖିଲେ, ହଁ। ତ ଭବିଷ୍ୟତରେ ଦଶରଥ ରାଜାଙ୍କର ପୁଅ ଯେତେବେଳେ ଜନ୍ମ ହେବା, ହଁ, ହଁ। ବେଲେ ମୋର ମୃତ୍ୟୁ ହେବା। ହଏ ଗୋ। ଏଇ କଥା ଯେତେବେଳେ ରାବଣ ଜାଣି ପାଇଲେ, ହଁ। ରାବଣ ଜାଣି ସାରିଲା ମାତ୍ରକେ ଗୁଟେ ବୃଦ୍ଧ ଭିକ୍ଷାରୀ ରୂପ ଧାରଣ କଲେ, ବ୍ରାହ୍ମଣ ବେଶ ଧାରଣ କଲେ ଏବଂ ଅଯୋଧ୍ୟା ନରେଶ ଦଶରଥଙ୍କର ଘରେ ପହଞ୍ଚିଛନ୍। ହଏ, ହଏ। ଆଗୋ ଦେଖି ଦଶରଥ, ଆଗୋ ଦେଖି ଦଶରଥ ମନ ହେଲା ତୋଷ, ଶୁଣ ଶୁଣ ଗୋ ବ୍ରାହ୍ମଣ। ଯାହା ଭିକ୍ଷା ମାଗ ଦେବି ମୁହିଁ ତୁମେ କର କର ହେ ଶ୍ରବଣ। ଯାହା ଭିକ୍ଷା ମାଗ ଦେବି ହେ ତୁରିତେ ଏ କଥା କହ ବଳ। ଯେତେବେଲେ ବ୍ରାହ୍ମଣ ରୂପ ଧାରଣ କରି କରି ରାବଣ ଦଶରଥ ରାଜା ଘରକେ ଭିକ୍ଷା ମାଗବା ଲାଗି ଯାଇଛେ, ହଁ। ତ ଦଶରଥ ରାଜା ତ ଧର୍ମବନ୍ତ ରାଜା ନା, ରାଜା। ବ୍ରାହ୍ମଣକେ ଦେଖିକରି କହେଲେ, କାଣା? ତମେ ଯାହା ମାଗୁଛ ମାଗ, ହଁ, ମୁଇଁ ତମକୁ ଦାନ ଦେବି କହେଲେ। ହଁ, ହଁ। ତ ରାବଣ ତ ଚାଲାକ ଲୋକ ନା, ଓହୋ। ତାର ମୃତ୍ୟୁ କାରଣ ପାଇଁ ଯାଇଥିଲା। ତ ଗୁଟେ କଥାରେ ଅଛେ, ମୁଳୁ ମାଇଲେ ଜୀବ ସରି, ହଁ, ହଁ। ଦେବତା ସଙ୍ଗେ କିମ୍ପା କଲି। କଲି। ଇ କଥା କେନ୍ ବେଲେ କିଏ କହିଥିଲେ ଜାଣିଛ? କିଏ ଗୋ? ରାବଣ ସେ ସମୟରେ ମନେ ମନେ ଭାବିଥିଲା। ହଁ। ତ ଦଶରଥ ରାଜା ଘରେ ପୁଅ ଜନ୍ମ ହେବା କେଁ କରି, ଆର୍ ମୁଇଁ ମରବି କେଁ କରି? ହଁ। ମୁଇଁ ଇଟା ହଉଛି ମୁଲୁ ମାଇଲେ ଜୀବ ସରି। ହଏ ଗୋ। ବୋଇଲେ ରାବଣ କାଣା ମାଗିଥିଲା ଦଶରଥ ରାଜାକୁ? କାଣା? ଆଗୋ ସତ୍ୟ ସତ୍ୟ କର ତ୍ରିବାଳ ସତ୍ୟ, ତାପରେ ମାଗିବି ବର। ସତ୍ୟ କରିଦେଲେ ଧର୍ମବନ୍ତ ରାଜା ସେଇ ଯେ ରଘୁବୀର। ସତ୍ୟ କରିଦେଲେ ଧର୍ମବନ୍ତ ରାଜା ସେହି ଯେ ରଘୁବୀର। କହବି ଗୋ। ତ କି ମୁଇଁ ହେଲେ କାହିଁ କରବି ଆଜ୍ଞା, ତମର ଗାଁ ଲୋକ ତ ପଚରୁଛ। ଇଟା ମୁଇଁ କେ ଲେଖିକରି ଦେଇଛି। ହଁ, ଆପଣ ଯେନ୍ତା ଚାହିଁବେ ହେନ୍ତା ହେଇପାରବା। ବୋଇଲେ ଏଇ ନନି, ତ ଦଶରଥ ରାଜାଙ୍କୁ ରାବଣ ସତ୍ୟ କରି ମଙ୍ଗାଲେ। ହଁ। ସତ୍ୟ ସତ୍ୟ ତ୍ରିବାଳ ସତ୍ୟ କରବ ବୋଇଲେ ମୁଇଁ ତମକୁ ଜିନିଷଟେ ମାଗବି ବୋଇଲେ। ତ ରାଜା ତ ସତ୍ୟବନ୍ତ ରାଜା, ଯେତେବେଲେ ସତ୍ୟ ସତ୍ୟ ତ୍ରିବାଳ ସତ୍ୟ କରିଦେଲେ, ସେ ରାବଣ କାହିଁ ବୋଲି କରି ବର ମାଗିଥିଲେ, ତମର ଶରୀରେ ଯେତେ ବି ବ୍ରହ୍ମ ଅଛି, ସବୁ ମତେ ଦାନ କର ବୋଇଲେ। ତ ତ ଯେତେବେଲେ ସତ୍ୟ କରିଥିଲେ, ରାବଣ ସବୁ ଦଶରଥ ରାଜାଙ୍କର ଯେତେ ବି ବ୍ରହ୍ମ ଅଛି, ସବୁ ଦାନ କରିଦେଲେ। ଦାନ କଲେ। ତ ସେଇ ବ୍ରହ୍ମକେ ନେଇକରି, ହଁ। ରାବଣଙ୍କର ମା କିଏ ଜାଣିଛ? କିଏ ଗୋ? ନୌକେଶୀ। ନୌକେଶୀ। ତ ନୌକେଶୀକେ ଦେଇକରି, ଯାଇକରି ରାବଣ ଇ ଜିନିଷଟା ରଖିଥା, ଇଟା ହଉଛେ କାଲକୂଟ ବିଷ। ହଁ, ହଁ। ଇ ବିଷ ଦିନେ ନା ଦିନେ ଆମକୁ କାମ ଦେବା ବୋଇଲେ। ଦେବା ବୋଇଲେ। ତ ଯେତେବେଲେ ଦଶରଥ ରାଜାଙ୍କର ବ୍ରହ୍ମକେ ନେଇକରି ନୌକେଶୀ ରଖିଛନ୍, ହଁ, ହଁ। ସେଇ ସମୟରେ କାଣା ହେଲା? ଆରେ, ଯେ ପଇସା ଦେବ, ବହନିଆ ଦେବ। ଯେ ଗଲା ଭାଇମାନେ, ତମକେ ଶହେ ଥର ଜୁହାର କରୁଛେ ମୁଇଁ। ଯେ ଦେବ, ପେଣ୍ଡାଲ ଉପରକେ ନେଇ ଯିବ। ବହନିଆ ଦେବ ପଇସା, ଆରୁ ତମେ ଦଣ୍ଡ ଶୁଣୁଛ, ଦଣ୍ଡ ଶୁଣୁଛ। ଇ ଭାଇ, ଯଦି ବି ସମ୍ବଲପୁରୀ କହିଦେଲେ ବୋଲେ, କାନ ଛେଚେ ମେ କରାମି। ଆରେ, ଇନେ କେତେ ଆରେ! ଶାନ୍ତି ଶୃଙ୍ଖଳା ରକ୍ଷା କରି କରି ଦର୍ଶକ ବନ୍ଧୁ ବସି ପଡ଼ନ୍। ଯାହା ଯିବା ଶାସ୍ତ୍ର କଥା ହିଁ ଯିବା। ନାନୀଲ, ଯେତେବେଲେ ରାବଣ ନେଇକରି ସେଇ ଦଶରଥଙ୍କର ବ୍ରହ୍ମକେ ତାଙ୍କର ମା ନୌକେଶୀକେ ଦେଇଛନ୍, ତ ସେଇ ମା ନୌକେଶୀ ସେ ବ୍ରହ୍ମକେ ରଖିଥିଲେ। ତ ରାବଣଙ୍କର ମା ନୌକେଶୀ ରାବଣଙ୍କୁ ଏବଂ କୁମ୍ଭକର୍ଣ୍ଣକୁ ଜନ୍ମ କରିଥିଲେ। ହଁ, ହଁ। ତ ରାବଣଙ୍କର ବାପା ଗୋଟେ ହଉଛନ୍ ମହାଜ୍ଞାନୀ, ହଁ। ବିଶର୍ବା ଋଷି। ହଁ, ହଁ। ତ ଋଷି କୂଳରେ କଳଙ୍କ ହେଲା, ହଁ। ଯେ ଋଷିଙ୍କୁ ସମସ୍ତେ ପ୍ରଜାଗଣ କହି ବସିଲେ। ହଁ। ତ ସମସ୍ତେ ପ୍ରଜାଗଣ କହି ବସିଲେ, କାଣା? ତମେ ତ ଋଷି ମୁନି ଲୋକଟେ। ହଁ, ହଁ। କିନ୍ତୁ ତମର ଗର୍ଭରେ ଦୁଇଟା ରାକ୍ଷସ କେନ୍ତା କରି ଜନ୍ମ ହେଲା? ବସ ଗୋ। ତ ଋଷି ମୁନି ସମ୍ବଲପୁରୀ ଗାଇ। ତ ଯେତେବେଲେ ଋଷିମୁନିଙ୍କୁ ସମସ୍ତେ ଦେବଗଣ କହି ବସଲେ, ହଁ। ତମେ ତ ବ୍ରାହ୍ମଣ ଲୋକଟେ, ହେଲେ ତମର ଗର୍ଭରେ ଦୁଇଟା ରାକ୍ଷସ କେନ୍ତା ଜନ୍ମ ହେଇଛନ୍? ଇ କଥାକେ ଲଜ୍ଜିତ ହେଇଗଲେ। ହଁ, ହଁ। ଆଉ ଆସିକରି ଯେତେବେଲେ ବିଶର୍ବା ଋଷି ନୌକେଶୀକେ କହିଲେ, ହଁ। ତୁଇ ଗୋଟେ କାଲମୁହିଁଟେ ତ ମୁଁ ବିବାହ କଲି, ଆଉ ମୋର୍ ଅରସରୁ, ମୋର୍ ବ୍ରହ୍ମରୁ ରାକ୍ଷସ ଦୁଇଟା କେନ୍ତା ଜନ୍ମ ହେଲେ ବୋଇଲେ। ହେଲେ କହ। ଯେତେବେଲେ ଆସିକରି ବିଶର୍ବା ଋଷି ନୌକେଶୀକେ ଗାଲି ଝଗଡ଼ କଲେ, ହଁ, ହଁ। ସେଇ ସମୟରେ ନୌକେଶୀ କାଣା କଲା? କାଣା କଲେ? ସେ କାଲକୂଟ ବିଷ ତ ରାବଣ ଆନିକରି ମତେ ଦେଇଛେ, ହଁ। ସେଟାକେ ମୁଇଁ ଖାଇଦେସି ବୋଇଲେ। ହଇ। ତ ସେଟା କାଲକୂଟ ବିଷ ନେଇଥି, ହଁ। ସେଟା ଦଶରଥ ରାଜାଙ୍କର ବ୍ରହ୍ମ ଥିଲା। ଥିଲା। ଆଗୋ ନୌକେଶୀ ଗର୍ଭୁ ବିଭୀଷଣ ଜନ୍ମ, ଶୁଣ ହେ ସଭାର ଜନ। ପୁରାଣର କଥା କର ହେ ଶ୍ରବଣ, ଶୁଣ ଶୁଣ ସଭାଜନ। ତ ଯେତେବେଲେ ଦଶରଥଙ୍କର ବ୍ରହ୍ମକେ ମା ନୌକେଶୀ ବିଷ ବୋଲିକରି ଖାଇ ଦେଇଛନ୍, ହଁ, ହଁ। ସେମାନେ ଗର୍ଭବତୀ ହେଇକରି କୁମ୍ଭକର୍ଣ୍ଣକେ ଜନ୍ମ କଲେ। କଲେ ଗୋ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, ହଁ। ଖେତ୍ ଥିଲେ ଖଲାରେ ଭାଇ, ଖେତ୍ ଥିଲେ ଖଲାରେ ବାବୁ, ଭାଇ ଥିଲେ ଭଲା। ବିଭୀଷଣ ନୁହେଁ ବିସର୍ବାର ପିଲା। ପିଲା। ହଁ। ବେଲେ ବିଭୀଷଣ ବିସର୍ବା ଋଷିଙ୍କର ବ୍ରହ୍ମରୁ ଜନ୍ମ ନେଇ ହେଇ। ନେଇ ହେଇ ଗୋ। ରାବଣ ଯାଇଥିଲେ ଯୋଗୀ ବେଶରେ, ହଁ। ଆଉ ଦଶରଥ ରାଜାଙ୍କର ବ୍ରହ୍ମ ଛଣେଇ ଆଣିକରି ରଖବା ଲାଗି ନୌକେଶୀକେ ଦେଇଥିଲେ। ହଁ, ହଁ। ତ ସେଇ ନୌକେଶୀ ଦିନେ ଲଜ୍ଜିତ ହେଇକରି ସେ ବ୍ରହ୍ମକେ ବିଷ ବୋଲିକରି ଖାଇ ଦେଇଥିଲେ। ଖାଇ ଦେଇଥିଲେ ଗୋ। ବିଭୀଷଣ ତ ତାଙ୍କର ପୁଅ ନେଇ ହୁଅନ୍ ନା? ହଁ, ହଁ। ବିସର୍ବାର ପୁଅ ନେଇ ହୁଅନ୍ ନା? ବିଭୀଷଣ ହଉଛନ୍ ପ୍ରକୃତେ ଦଶରଥ ରାଜାଙ୍କର ପୁଅ। ହଏ ଗୋ। ନନିଲ? ହଁ। ସେଥିର୍ ଲାଗି ଦୁଇଟା ପରେ ରାକ୍ଷସ ରୂପ ଧାରଣ କଲେ। ହଁ। ଆଉ ବିଭୀଷଣ ନିଜେ ଜ୍ଞାନବନ୍ତ ରାମଚନ୍ଦ୍ରଙ୍କର ଶରଣାଗତରେ ଯାଇଥିଲେ। ହଏ ଗୋ। ମାନ୍ୟରେ ରାମଚନ୍ଦ୍ରଙ୍କର ଭାଇ ଲାଗିଥିତେ ବିଭୀଷଣ। ହଁ। ତାଙ୍କର ଦଶରଥଙ୍କର ଅରସରୁ ଜନ୍ମ ହେଇଥିଲେ। ହଁ, ହଁ। ଆଗୋ ଗାୟକ ରତ୍ନାକର କଥା କର ହେ କର୍ଣ୍ଣ।